แต่เรามาข่าวด่วนครับ ล่าสุดอิหร่านขู่ตัดสัญญาณเน็ตที่อยู่ใต้ทะเล และมีจุดเดียวในการเชื่อมกันระหว่างยุโรป อเมริกา แล้วก็เอเชียครับ ถ้าหากว่าตัดตรงนี้จบหมดเลยครับ ไม่เหลืออะไรเลยฮะในการสื่อสารครับ ต้นครับ ล่าสุดเนี่ยต้องบอกว่าสถานการณ์โลกค่อนข้างที่จะตึงเครียดมากขึ้นนะครับ หลังจากที่เขาบอกว่านี่คือไพ่ใบลับของอิหร่าน ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພົບພໍ້ກັນຢູ່ທີ່ຫ້ອງເກັບຂອງຄືເກົ່າເດີພີ່ນ້ອງ ແລະຕອນນີ້ສາວຕຸກອັດຄລິບເປັນເວລາປະມານ 3 ທຸ່ມກວ່າໆແລ້ວເນາະພີ່ນ້ອງເນາະ ຍັງບໍ່ໄດ້ພາກັນອາບນ້ຳພີ່ນ້ອງ ສາວຕຸກວ່າອັດຄລິບແລ້ວກະຈະໄປອາບນ້ຳນອນແລ້ວເນາະພີ່ນ້ອງ ເພາະວ່າຕອນນີ້ເປັນເວລາປະມານ 3 ທຸ່ມກວ່າໆ ກະຢູ່ບ້ານຂອງສາວຕຸກຄ່ອນຂ້າງງຽບແລ້ວເນາະ ຢູ່ທີ່ຖະໜົນກະເລີ່ມຈະບໍ່ໄດ້ຍິນສຽງລົດປານໃດແລ້ວເນາະພີ່ນ້ອງເນາະ ແລະມາມື້ນີ້ພີ່ນ້ອງ ກ່ອນທີ່ຈະພາກັນເຂົ້າໄປຫຼັບໄປນອນເນາະພີ່ນ້ອງ ສາວຕຸກເອງກະມີເລື່ອງລາວ ເລື່ອງລາວໜຶ່ງທີ່ກຳລັງຄຽດຢູ່ໃນຕອນນີ້ ສາວຕຸກເຊື່ອໄດ້ເລີຍນະພີ່ນ້ອງວ່າເປັນເລື່ອງລາວທີ່ຄຽດຂອງຄົນທົ່ວໂລກເນາະພີ່ນ້ອງ. ເລື່ອງລາວທີ່ສາວຕຸກຈະເອົານຳສະເໜີໃນມື້ນີ້ກໍຄືເປັນເລື່ອງລາວຂອງປະເທດອິຣານກັບສະຫະລັດທີ່ກຳລັງລົບກັນໃນຕອນນີ້ ກຳລັງມີບັນຫາກັນໃນຕອນນີ້ເນາະພີ່ນ້ອງ ເຊິ່ງທັງສອງປະເທດມີບັນຫາກັນເນາະພີ່ນ້ອງ ແຕ່ວ່າສົ່ງຜົນກະທົບຕໍ່ຄົນທົ່ວໂລກເນາະພີ່ນ້ອງ ຄືທີ່ເຮົາຮູ້ກັນແຫຼະພີ່ນ້ອງວ່າທີ່ຜ່ານມາທາງປະເທດອິຣານກໍຄືໄດ້ສັ່ງປິດຊ່ອງແຄບຮອร์ມຸສເນາະພີ່ນ້ອງ ກໍຄືໄດ້ຢຸດການສົ່ງນ້ຳມັນ ຫຼື ຫຼຸດຜ່ອນການສົ່ງນ້ຳມັນລົງເນາະພີ່ນ້ອງ ເຊິ່ງເຮັດໃຫ້ຄົນທົ່ວໂລກໄດ້ຮັບຜົນກະທົບຄ່ອນຂ້າງຫຼາຍເນາະພີ່ນ້ອງ ແຕ່ລະປະເທດບໍ່ມີນ້ຳມັນໃຊ້ເນາະພີ່ນ້ອງເນາະ ນ້ຳມັນເລີ່ມໜ້ອຍລົງເນາະພີ່ນ້ອງ ເຊິ່ງສົ່ງຜົນກະທົບຄ່ອນຂ້າງຫຼາຍເນາະພີ່ນ້ອງ ນ້ຳມັນເລີ່ມຂາດແຄນ ນ້ຳມັນກໍຄືລາຄາກໍເລີ່ມແພງຂຶ້ນເນາະພີ່ນ້ອງ ຄືຢູ່ທີ່ບ້ານຂອງສາວຕຸກໃນສ່ວນນີ້ກະນ້ຳມັນເລີ່ມຂາດແຄນ ແລະ ນ້ຳມັນເລີ່ມຂຶ້ນລາຄາຄ່ອນຂ້າງສູງເນາະພີ່ນ້ອງ ຄື 2 ວັນກ່ອນ ສາວຕຸກໄປເຕີມນ້ຳມັນນະ ລາຄາຢູ່ທີ່ 37,900 ເນາະພີ່ນ້ອງ ແຕ່ວ່າມື້ນີ້ສາວຕຸກໄປເຕີມນ້ຳມັນຂຶ້ນອີກແລ້ວພີ່ນ້ອງ ຈາກທີ່ 37 ຂຶ້ນມາ 41,900 ເນາະພີ່ນ້ອງ ເຊິ່ງແບບວ່າ ໂອ້ຍ ພີ່ນ້ອງ ຊ່ວງນີ້ເປັນບັນຫາທີ່ຄ່ອນຂ້າງຄຽດເນາະພີ່ນ້ອງ ສຳລັບຄອບຄົວຂອງຄົນທີ່ເດີນທາງຢູ່ຕະຫຼອດເວລາເນາະພີ່ນ້ອງ ໂດຍສະເພາະຄອບຄົວຂອງສາວຕຸກ ເພາະວ່າຄອບຄົວຂອງສາວຕຸກກໍຄືບ່າວດອນເພິ່ນຕ້ອງໃຊ້ນ້ຳມັນເດີນທາງຢູ່ຕະຫຼອດເວລາເນາະພີ່ນ້ອງເນາະ ເຊິ່ງຖ້າຫາກວ່ານ້ຳມັນຍັງເພີ່ມຂຶ້ນໄປເລື້ອຍໆແບບນີ້ນະພີ່ນ້ອງ ຈະບໍ່ຂຶ້ນແຄ່ນ້ຳມັນເດ້ພີ່ນ້ອງ ຄືທຸກໆຢ່າງຈະຂຶ້ນໄປເລື້ອຍໆເນາະພີ່ນ້ອງ ຂອງກິນຂອງໃຊ້ທຸກຢ່າງຈະຂຶ້ນໄປເລື້ອຍໆເນາະ ໂດຍສະເພາະຢູ່ທີ່ປະເທດລາວພີ່ນ້ອງ ຂຶ້ນແນ່ນອນ ເພາະວ່າຢູ່ທີ່ປະເທດລາວນະ ສ່ວນມາກນະ ຈະມີແຕ່ສິນຄ້າທີ່ນຳເຂົ້າເນາະພີ່ນ້ອງ ຖ້າຫາກວ່ານ້ຳມັນຂຶ້ນ ຂອງຂຶ້ນຕາມຢ່າງແນ່ນອນ ຂຶ້ນຕາມແບບຕິດໆເລີຍລະເນາະພີ່ນ້ອງເນາະ ແລ້ວພໍເລື່ອງຂອງນ້ຳມັນນະ ຍັງຄຽດຍັງບໍ່ຫາຍເລີຍພີ່ນ້ອງ ແລ້ວມາມື້ນີ້ຂ່າວລ່າສຸດ ສາວຕຸກກະມາເຫັນຂ່າວລ່າສຸດເນາະວ່າ ທາງປະເທດອິຣານໄດ້ຂູ່ອອກມາເນາະພີ່ນ້ອງ ວ່າຈະມີການຕັດສັນຍານອິນເຕີເນັດເນາະພີ່ນ້ອງ ເຊິ່ງການຕັດສັນຍານອິນເຕີເນັດເນາະພີ່ນ້ອງ ກະຄືທີ່ເຮົາຮູ້ກັນນັ້ນແຫຼະພີ່ນ້ອງເນາະ ຖ້າຫາກວ່າຕັດສັນຍານອິນເຕີເນັດນີ້ ໂອ້ຍ ພີ່ນ້ອງ ແຮ່ງເຮັດໃຫ້ເດືອດຮ້ອນໃນຫຼາຍໆເລື່ອງລາວເລີຍ ໃນຫຼາຍໆຢ່າງໃນຊີວິດເລີຍເນາະພີ່ນ້ອງ ບໍ່ວ່າຈະເປັນການໂທຫາກັນເນາະພີ່ນ້ອງ ຕິດຕໍ່ຫາກັນລະຫວ່າງປະເທດ ລະຫວ່າງຄອບຄົວເນາະພີ່ນ້ອງ ກໍຄືຈະຕິດຕໍ່ຫາກັນບໍ່ໄດ້ອີກແລ້ວເນາະພີ່ນ້ອງ ອັນນີ້ຄືບັນຫາທີໜຶ່ງ ແລ້ວບັນຫາທີສອງກໍຄື ທຸກວັນນີ້ເຮົາເກັບເງິນໃນອິນເຕີເນັດເນາະພີ່ນ້ອງ ຢ່າງເຊັ່ນໂທລະສັບກໍຄືຕ້ອງໃຊ້ອິນເຕີເນັດເນາະພີ່ນ້ອງເນາະ ຖ້າຫາກວ່າມື້ໃດມື້ໜຶ່ງທີ່ເຮົາບໍ່ມີອິນເຕີເນັດໃຊ້ ເຮົາກໍບໍ່ສາມາດກົດເງິນອອກມາໃຊ້ໄດ້ເນາະພີ່ນ້ອງ ຄືສາວຕຸກເອງກໍໄດ້ຍິນຂ່າວມາວ່າ ທາງລັດຂອງເຂົາເຈົ້ານັ້ນໄດ້ບອກປະຊາຊົນວ່າໃຫ້ເລີ່ມພາກັນກົດເງິນສົດອອກມາໄວ້ເນາະພີ່ນ້ອງ ເພາະວ່າຢ້ານມີການຕັດອິນເຕີເນັດແລ້ວຈະກົດເງິນອອກມາໃຊ້ບໍ່ໄດ້ເນາະພີ່ນ້ອງ ເພາະວ່າຄຳວ່າອິນເຕີເນັດຮ້າຍແຮງທີ່ສຸດເລີຍເນາະພີ່ນ້ອງ ຄືໃນຫຼາຍໆຢ່າງເລີຍລະພີ່ນ້ອງ ທີ່ກ່ຽວກັບຊີວິດປະຈຳວັນເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ກ່ອນອື່ນໝົດ ສາວຕຸກເອງກໍຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງ ງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. แต่เรามาข่าวโทษครับ ล่าสุดอิหร่านขู่ตัดสัญญาณเน็ตที่อยู่ใต้ทะเล และมีจุดเดียวในการเชื่อมกันระหว่างยุโรป อเมริกา แล้วก็เอเชียครับ ถ้าหากว่าตัดตรงนี้จบหมดเลยครับ ไม่เหลืออะไรเลยฮะในการสื่อสารครับ ต้นครับ ล่าสุดเนี่ยต้องบอกว่าสถานการณ์โลกค่อนข้างที่จะตึงเครียดมากขึ้นนะครับ หลังจากที่เขาบอกว่านี่คือไพ่ใบลับของอิหร่าน คือบริเวณช่องแคบทะเลเปอร์เซียนะฮะ ต่างๆ เนี่ยมันก็จะมีการควบคุมในเรื่องของปริมาณของสายที่อยู่ใต้ท้องทะเล แล้วก็มีการส่งสัญญาณ แต่ปรากฏว่าอิหร่านมีการควบคุมในน่านน้ำนี้แบบเบ็ดเสร็จครับ และถ้าหากว่ามีการโจมตีสายสื่อสารเนี่ย เน็ตเราจะไม่มีการใช้ ซึ่งผมบอกว่าเราพร้อมที่จะกลับไปยุค 80 ยุคก่อนหน้านี้แล้วที่เราไม่มีอินเทอร์เน็ตเลยแม้แต่นิดเดียว โอ้โห อเมริกาเล่นผิดงานแล้วนะ เล่นผิดคนแล้วนะ มันไม่ได้ง่ายเหมือนเวเนซุเอลานะครับ แต่ว่านี่คือความยากมากๆ เพราະอิหร่านคุมเบ็ดเสร็จในหลายอย่างเหมือนกันครับ สวยหล่อ ນີ້ແຫຼະພີ່ນ້ອງ ພໍສາວຕຸກໄດ້ຍິນຂ່າວນີ້ ໄດ້ເຫັນຂ່າວນີ້ ຂ້ອນຂ້າງຄຽດເນາະພີ່ນ້ອງ. ຈາກທີ່ຄຽດຈາກລາຄານ້ຳມັນຍັງບໍ່ຈົບພີ່ນ້ອງ ຕໍ່ມາກໍຄືມາຄຽດເລື່ອງຂອງອິນເຕີເນັດເນາະພີ່ນ້ອງ. ຖ້າຫາກວ່າມື້ໃດມື້ໜຶ່ງທີ່ທາງປະເທດອິຫຼານຕັດສັນຍານອິນເຕີເນັດ ຄືຈະສົ່ງຜົນກະທົບໃນຫຼາຍໆເລື່ອງລາວເລີຍນີ້ພີ່ນ້ອງ ໃນຊີວິດປະຈຳວັນຂອງຄົນຫຼາຍໆຄົນເນາະພີ່ນ້ອງ. ເພາະວ່າທຸກວັນນີ້ການຫາເງິນຂອງຄົນຫຼາຍໆຄົນກໍຄືຢູ່ທີ່ອິນເຕີເນັດເນາະພີ່ນ້ອງ. ຖ້າຫາກວ່າບໍ່ມີອິນເຕີເນັດກໍຄືກັບໄປສູ່ຍຸກຫີນ ຄືເພິ່ນວ່ານັ້ນແຫຼະເນາະພີ່ນ້ອງເນາະ. ສາວຕຸກເຫັນແລ້ວຂ້ອນຂ້າງຄຽດເນາະພີ່ນ້ອງ. ສາວຕຸກກະໄດ້ແຕ່ພາວະນາເນາະພີ່ນ້ອງ ຂໍໃຫ້ສົງຄາມຄັ້ງນີ້ ຂໍໃຫ້ຍຸຕິລົງໄດ້ໂດຍໄວ ແລະ ລົງໄດ້ໂດຍດີເນາະພີ່ນ້ອງ. ເພາະວ່າທັງສອງປະເທດລົບກັນ ແຕ່ວ່າສົ່ງຜົນເດືອດຮ້ອນເຖິງຄົນທົ່ວໂລກເນາະພີ່ນ້ອງ ສົ່ງຜົນຕໍ່ຄົນທົ່ວໂລກໃນຫຼາຍໆປະເທດເລີຍເນາະພີ່ນ້ອງເນາະ. ສາວຕຸກກະໄດ້ແຕ່ພາວະນາເນາະພີ່ນ້ອງ ວ່າຢ່າໃຫ້ເລື່ອງແບບນີ້ນະ ເກີດຂຶ້ນມາຈິງເລີຍເນາະພີ່ນ້ອງເນາະ. ຖ້າຫາກວ່າເກີດຂຶ້ນມາອີ່ຫຼີນະພີ່ນ້ອງ ຈາກທີ່ຄອບຄົວທີ່ເຄີຍຕິດຕໍ່ຫາກັນ ກໍຄືຈະບໍ່ໄດ້ຕິດຕໍ່ຫາອີກແລ້ວເນາະພີ່ນ້ອງ. ອີກຢ່າງໜຶ່ງກໍຄື ການໃຊ້ຊີວິດໃນປະຈຳວັນຂອງຄົນຫຼາຍຄົນ ຂອງຄົນທົ່ວໂລກໃນສະໄໝນີ້ ຄືຕ້ອງອາໄສອິນເຕີເນັດເນາະພີ່ນ້ອງ. ຖ້າຫາກວ່າມື້ໃດມື້ໜຶ່ງທີ່ທາງປະເທດອິຫຼານໄດ້ຕັດສິນໃຈຕັດອິນເຕີເນັດ ກໍຄືແບບວ່າຈົບທຸກສິ່ງທຸກຢ່າງເລີຍເນາະພີ່ນ້ອງເນາະ. ສາວຕຸກກໍຂໍແຕ່ພາວະນາຢ່າໃຫ້ເກີດເລື່ອງແບບນີ້ເນາະພີ່ນ້ອງ. ຂໍໃຫ້ທັງສອງປະເທດນະ ເຄຍກັນໄດ້ໂດຍໄວເນາະພີ່ນ້ອງ. ຂໍໃຫ້ສົງຄາມຄັ້ງນີ້ຍຸຕິໄດ້ໂດຍໄວ ແລະ ຍຸຕິລົງໄດ້ດ້ວຍດີເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.